गुड मॉर्निंग। आज हूँ 2 तारीख अक्टोबर 2 आउ 12 हूँ बुधवार। तो सकाळु सकाळु समस्त को मतलब गांधी जयंती हार्दिक शुभकामना। गांधीजी कहले आम को बहुत ही आम यटा को दीपावली भाया मनवा कथा, कारण सी गोटे बहुत ही मतलब महापुरुष। तांकर आज जन्मदिन तो आमको बहुत ही धूमधाम से मनाया कथा, कारण सी आम बहुत किछि करिसेंती। तो आज सकाळ सकाळ मु डालमा पे परिबा काटी साइलेनी। तो एथिरे मु पोटल आलू पपीता कखारू बाईगण सारू आ ये गाजर सबू नहीं जाइए आलू। तो आज मु सकाळु डालमा करी। एबे तो नवरात्रि चली तो कौन सी आम नॉनवेज वगैरह भी खाऊना 11 दिन पर्यंत। तो एबे देखंतु मु करेला भी काटिबी, करेला भी चुन चुन करी काटिदेबी। तो सकाळु सकाळु एते भागदौड़ आज नथिला। अंकितर आज छुट्टी थिला, प्लस मो हबी कहले कि मु लंच रे आसीजी तू एते भागदौड़ करनी, आराम से बना। मते ठंडा भी टिके धर देथिला जोरदार, नाकरू पूरा एकदम कंटिन्यू पानी भरथला। सकाळु उठले माने एमती हेइथला जे छाड़न्तु कौन कहबी। एबे भी टिके भल नहीं नाकरू, मतलब कंटिन्यू ठंडा धरब, सुखिला ठंडा गोटे अलग प्रकार, बट नाकरू पानीटा जोटा मतलब कोल्ड हो जाए बहुत प्रॉब्लम हुए। तो देखंतु ये कौलिया करेला मिले गुजरात सूरत रे, बहुत ही भेराइटी रो परिबा एठी मु देखुची। ओडिसा रे भी देखि नथिले, एठी बहुत ही भेराइटी रो परिबा मिले। केबे हब तो मु देखेबी आपनकु एठी सब्जी मार्केट। तो एमिति मु चुन चुन करी काटी दउची। आ बहुत ही कौलिया करेला, हमर जेमती मंजी थाए ना ओडिसा रे मिले सेमिति नुहे एठी करेला। बहुत छोट छोट भी मिले मंजी वाला, एटा लेकिन बिना मंजी वाला बहुत कौलिया। आ एठी पिता भी कम लागे, हमर ओडिसा रे जेमती पिता लागे करेला तो एठी कम पिता लागे। तो फटाफट काटी देबे एबे। देखो मु पळा आसली डालमा बसैया पई। तो मु फटाफट डालमा बसै दिए। एबे मुझे मतलब चूड़ा कदली आउ चीनी क्षीर गोलेकी देदेवी, से खाई पलैबे सकाळु सकाळु टिफिन। तो यहीटा ही प्राय से खाई पलै जाती। आ से बेसी मतलब सकाळु सकाळु आउ किछि भल पांदेनी खायापी। तो यहीटा ही तांको इजी लगे, तो खाई पलै जाती। तो मो फटाफट बनै दिए।
ଏବେ ମୁଁ ଭାତ ବି ବସାଇ ଦେଇଛି ଆଉ କରେଲାକୁ ଧୋଇଦେଲି। ଧୋଇକି ମୁଁ ଏବେ ଭଜା ଭାଜିବା ପାଇଁ ରଖିବି। ଆଉ ତ ମୁଁ ଫଟାଫଟ ଧୋଇଦିଏ। ମୋତେ ନା ବହୁତ ପ୍ରବଳ ଥଣ୍ଡା ହେଇଯାଇଛି ଆଜି। ଆଉ ମୋ ତଣ୍ଟି ବି ବହୁତ ବଥା କରୁଛି। ପତା ନାହିଁ କ'ଣ କରିବି କିଛି ବୁଝିପାରୁନି। ଆଉ ରୋଷେଇବାସ ସରେଇଦିଏ ତାପରେ ଯାଇକି କଥା। ମାନେ ଏତେ ଜୋରସେ ଥଣ୍ଡା ଯେ ଏପଟ ନାକରୁ ପାଣି ବାହାରୁଛି କଣ୍ଟିନ୍ୟୁ। ମୁଁ ବ୍ରେକଫାଷ୍ଟ ବନେଇବାକୁ ଯାଉଛି କାରଣ ଆଜି ତ କିଛି ବ୍ରେକଫାଷ୍ଟ କରିନି ଆଉ ଅଙ୍କିତର ସ୍କୁଲ ବି ଛୁଟି। ତ ମୁଁ ପୋହା ବନେଇବାକୁ ଯାଉଥିଲି ଚୂଡ଼ା ସନ୍ତୁଳା, ଲେକିନ ଚୂଡ଼ା ନଥିଲା ତ ମୁଁ ଭାବିଲି ସୁଜି ଉପମା ବନେଇଦେବି। ତ ତା ପାଇଁ ମୁଁ ପିଆଜ ମକା ତ ଏବେ ମୁଁ ସୁଜିକୁ ଭାଜିକି ରଖିଦେଇଛି। ଆଉ ଏଇଠି ମୁଁ ଯେଉଁ ମକା ଆଉ ପିଆଜ କଞ୍ଚା ଲଙ୍କା ଥିଲା ତାକୁ ଫ୍ରାଏ କରିକି ପାଣି ଦେଇଦେଇଛି। ଏବେ ସୁଜି ପକାଇବି। ତ ମୁଁ ବେଶୀ ମତଲବ ହଳଦୀ ଏସବୁ ଆଳୁ ଫାଳୁ ପକାଇବା ପାଇଁ ଆମକୁ ଭଲ ଲାଗେନି। ତ ମୁଁ ଏମିତି ହିଁ ବନାଏ। ଆଉ ଚିଙ୍ଗ୍ସ ମସଲା ଟିକେ ଆଡ଼୍ କରିଦେବି ତ ରାଗ ରାଗ ଲାଗିବ, ଭଲ ଲାଗିବ ଖାଇବା ପାଇଁ। ଆଉ ମକା ଆପଣ ଏମିତି କେବେ ବନେଇକି ଦେଖନ୍ତୁ, ବହୁତ ହି ଟେଷ୍ଟି ଲାଗିବ। ମକାଟା ବହୁତ ହି ମିଠା ଥାଏ, ଭଲ ଲାଗେ ସୁଜି ଉପମାରେ। ତ ବସ୍ ଆମେ ଏଇଟା ହିଁ ଖାଇବୁ ଏବେ। ତ ଚାଲନ୍ତୁ ଖାଇବା, ଆମେ ଦୁଇ ଜଣ ଖାଇବୁ ଏବେ। ଦେଖନ୍ତୁ ଏ ସାଇଡ଼ରେ କାମ ଚାଲୁଛି ନା, ଡେଲି ଆବାଜ ଆସୁଛି, ବଡ଼ ପରେଶାନୀ କରୁଛନ୍ତି ସେଥିପାଇଁ। ଏବେ ମୁଁ ବ୍ରେକଫାଷ୍ଟ ନେଇକି ଆସିଲି ତ ମୁଁ ଖାଇବାକୁ ଯାଉଛି, ଲେକିନ ଏତେ ମୁଁ ଖାଇବିନି, ଅଧା ଖାଇବି। ଆଉ ବାସ୍ ଆମେ ଖାଇବୁ ଏବେ, ନାସ୍ତା କରିବୁ। ଏମିତି ଆମେ ଥରେ ବନେଇକି ଦେଖନ୍ତୁ, ବହୁତ ହି ଟେଷ୍ଟ ଲାଗୁଛି। ରାଗ ବହୁତ ହି ଦେଖନ୍ତୁ ମୋ ପୁଅ କେମିତି ବନେଇଛି, କେତେ ସୁନ୍ଦର କାଣ୍ଟେ ବାଲା ହଥିୟାର है ना। ସବୁ ମୋର ରୋଷେଇ ମତଲବ ଇଏ ଖରାପ ହେଇଗଲା ଆଜି। ସିଲିଣ୍ଡର ହିଁ ସରିଗଲା ତ ମୋତେ ଲଗେଇ ଆସେନି। ତ ମୁଁ ଅପେକ୍ଷା କଲି କେତେବେଳେ ମୋ ହବି ଆସିବେ ଲଗେଇବେ। ତ ଧୋକା ବହୁତ। ମୁଁ ଏବେ ଖାଇବା ମୁଁ ଏବେ ଦେଖାହେଉଛି ମୋ ଫେସ୍ରୁ ହିଁ ଜାଣିପାରୁଥିବେ ମୋ ଦେହ ବିଲକୁଲ ବି ଭଲ ଲାଗୁନି। ଆଉ ପୁରା ଜୋରଦାର ଥଣ୍ଡା ହେଇଯାଇଛି। ତ ମୁଁ ଏବେ କ'ଣ କଥା ହେବି। ଆଜିର ବ୍ଲଗ୍ ଏଇଠି ଏଣ୍ଡ କରୁଛି। ଆଉ ଦେଖାହେଉଛି ନେକ୍ସଟ ବ୍ଲଗ୍ରେ। ମୁଁ ଏଇଠି ଦେଖୁଛି ନା କ୍ୟାମେରାକୁ ଦେଖିବି ଭାବୁଛି। କ୍ୟାମେରାକୁ ଦେଖିଲେ ଠିକ୍ ହେବ। ହଁ, ତ ଆଜିର ଭିଡ଼ିଓ ଏଇଠି ଏଣ୍ଡ କରୁଛି। ତ ଭଲ ଲାଗିଲେ ଲାଇକ୍ ସବସ୍କ୍ରାଇବ୍ କରିବେ। ଆଉ ମୁଁ ତ ନୂଆ ଆଉ ସପୋର୍ଟ କରିବେ ଟିକେ ମୋତେ। ଆଉ କାଲି ନେକ୍ସଟ ଭିଡ଼ିଓ ଆସିବ। ମୁଁ ଏବେ କଣ୍ଟିନ୍ୟୁ ବ୍ଲଗ୍ କରିବି ଓଡ଼ିଆରେ। ତ ଆଶା କରୁଛି ଏଇ ବ୍ଲଗ୍ଟା ଆପଣଙ୍କୁ ଭଲ ଲାଗିବ। ଆଜି ତ ମୋତେ ସତରେ ବହୁତ ହି ହେକ୍ଟିକ୍ ଥିଲା ଦିନଟା, କାରଣ ମୋତେ ଆଜି ଗ୍ୟାସ୍ ଧୋକା ଦେଇଦେଲା। ଗ୍ୟାସ୍ ସରିଗଲା। ଡାଲମା ବନେଇ ଖାଲି ବଏଲ୍ କରିଥିଲି। ଆଉ କଲରା ଆଳୁ ବି ବନେଇ ପାରିଲିନି ନା, କିଛି ନାହିଁ। ଆଉ ଦେହ ବି ଭଲ ଲାଗୁନି, କ'ଣ କରିବି। ବାସ୍ ଏମିତି ଗଲା ଦିନଟା ଆଜି। ଆଉ ବାସ୍ ଚାଲନ୍ତୁ, ମୁଁ ଆଉ ଏଇଠି ଭିଡ଼ିଓଟାକୁ ବେଶୀ ଲମ୍ବା କରିବିନି। ଆଉ ଗୁଡ଼୍ ନାଇଟ୍, ଟେକ୍ କେୟାର୍, ସମସ୍ତେ ଭଲରେ ରୁହନ୍ତୁ। ବାସ୍ ସେତିକି ଜଗନ୍ନାଥଙ୍କ ପାଖରେ କୃପା। ବାସ୍ ବାଏ, ଗୁଡ଼୍ ନାଇଟ୍।